ତାଉ, ନାନୀଟା ଏମିତି କରେ ନାହିଁ, ତୋରଟା ଏମିତି ଦେଖିଦେଲେ ଛିଣ୍ଡି ହବ ନା। କାଇଟା ଖାଉଛ? ସଇଲା? କଣ ଖାଉଥିଲ ଯେ? କଦଳୀ? କେନେ ଅଛି କି କଦଳୀ? ଆମ ଘରେ। କୁଆଡ଼େ ଯାଉଛୁ? ଝିଅ ଜଣେ ନ ହବ, ଦେଖେ ତ। ଝିଅ ଜଣେ ନ ହବ, ତୁ ଆଇଲେ ସିନା ହବ ଆରୁ। ଝିଅ ଗଲା। ଯିବି ଯିବି ବୋଲଛି, ଆ ଶୀଘ୍ର ଆ। ହଁ, ଆ ଆରୁ ଆସେ। ଯିବି ଦିଦି ମୁଁ ବୋଲଛି ଝିଅ, ଦେଖେ ତ। ଦେଖେ ଛିଡ଼ା ହେଲାନ। ଦେଖେ, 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 ଛିଡ଼ା ହେଲାନ ଯିବି ବୋଲିକିନା। କଦଳୀ ପଡ଼ିଗଲା। ଇଆଡ଼େ। ଖା ଏଟା, ଧରେ, ଖାଇ। କଦଳୀ କାହାଟା କି? କାଇଟା ଏଟା କି? ଲଙ୍କା। ହନୁମାନ। ବାଟ ଘୁଞ୍ଚ, ବାଟ ଘୁଞ୍ଚ, ହାଡ଼ି ଯାଉଛି ହୋ, ବାଟ ଘୁଞ୍ଚ, ବାଟ ଘୁଞ୍ଚ। ଯିବୁ କଣ? ଲେ ଆଜ୍ଞା, ବାଟ ନ ଘୁଞ୍ଚିଲେ ଆଜ୍ଞା, ହାଡ଼ି ପେରୁସି ଗୋ, ବାଟ ଘୁଞ୍ଚ, ବାଟ ଘୁଞ୍ଚ। ଦିନ୍ ଦା, ଦିନ୍ ଦା, ଦିନ୍ ଦା। ଦିନ୍ ଦା, ଦିନ୍ ଦା, ଦିନ୍, ଦିନ୍ ଦା, ଯା, ଯା। କରବେ ନାଇଁ ତ। ହଁ। କାଇଟା ଏଇଟା? କାଇ ପଡ଼ିଗଲା? କାହା ମାନେ? ଦେଖ ଏଇଟା, ଆଣି ତ, ଆଣି ତ। ହଁ, ଏଇ ଲାଗିଛି। ବସ, ଏଠି ବସ। ସେ କଦଳୀ ଖାଇଲା ନା, ବୁଝ। ନାଚେ ଗୋ, ନାଚେ ଗୋ। ବାଟ ଘୁଞ୍ଚ, ବାଟ ଘୁଞ୍ଚ, ବାଟ ନ ଘୁଞ୍ଚିଲେ ହାଡ଼ିବାଲା ଯାଉଅଛି। ଧରି ପାରିବୁ? ତ କରେ ନା। ହେଠି ବରି ଗଲା ଆଡ଼େ। ହାନ୍ତି ହେଉ ନାହିଁ। ଜାଡ଼ୁ, ଜାଡ଼ୁ କର, ଜାଡ଼ୁ କର। ତୋର ନା କାଇ ନା? ଝିଅକୁ ଡାକେ।